ኦሪት ዘፀአት ምዕራፍ 8። ወይቤሎ እግዚአብሔር ለሙሴ ባእ ኀበ ፈርዖን ወበሎ ከመዝ ይቤ እግዚአብሔር ፈኑ ሕዝብየ ከመ ይፀመዱኒ በሐቅል። ወለእመ አበይከ አንተ ፈንዎሙ ናሁ አነ እዘብጥ ኵሎ አድባሪከ በቈርነናዓት ወይቀይሕ ተከዚ ቈርነናዓተ ወየዐርግ ወይበውእ ውስተ አብያቲከ ወውስተ ውሳጥያተ ቤትከ ወጽርሕከ ወዲበ ዐራትከ ወውስተ አብያተ ዐበይትከ ወዲበ ሕዝብከ ወውስተ ሐሪጽከ ወውስተ እቶናቲከ ወዲቤከ ወዲበ ዐበይትከ ወዲበ ሕዝብከ የዐርግ ቈርነናዓት። ወይቤሎ እግዚአብሔር ለሙሴ በሎ ለአሮን እኁከ ስፋሕ እዴከ ወበትርከ ዲበ አፍላግ ወዲበ አስራግ ወዲበ አእያግ ወይፃእ ቈርነናዓት። ወሰፍሐ አሮን እዴሁ ዲበ ማያተ ግብፅ ወወፅአ ወዐርገ ቈርነናዓት ወከደኖ ለምድረ ግብፅ። ወገብሩ ከማሁ ሐራስያነ ግብፅ በሥራያቲሆሙ ወአውፅኡ ቈርነናዓተ ዲበ ምድረ ግብፅ። ወጸውዖሙ ፈርዖን ለሙሴ ወለአሮን ወይቤሎሙ ጸልዩ ሊተ ኀበ እግዚአብሔር ከመ ይሰስል ሊተ ቈርነናዓት እምኔየ ወእምሕዝብየ ወእፌንዎ ለሕዝብ ይሡዕ ለእግዚአብሔር። ወይቤሎ ሙሴ ለፈርዖን አድመኒ ማእዜ እጸሊ ሊተ ወለዐበይትከ ወለሕዝብከ ከመ ይማስን ቈርነናዓት እምኔከ ወእምሕዝብከ ወእምዐበይትከ እንበለ ውስተ ተከዚ ይተርፍ። ወይቤሎ ፈርዖን ለጌሠም ወይቤሎ ኦሆ በከመ ትቤለኒ ከመ ታእምር ከመ አልቦ ባዕድ አምላክ ዘእንበለ እግዚአብሔር። ወይሴስል ቈርነናዓት እምኔከ ወእምአብያቲከ ወእምዐበይትከ ወእምሕዝብከ ዘእንበለ ውስተ ተከዚ ይተርፍ። ወወፅኡ ሙሴ ወአሮን እምኀበ ፈርዖን ወአውየዉ ኀበ እግዚአብሔር በእንተ ሙስና ቈርነናዓት በከመ አዘዘ ፈርዖን። ወገብረ እግዚአብሔር በከመ ይቤ ሙሴ ወሞተ ቈርነናዓት እምአብያት ወእምአህጉር ወእምሐቅል። ወአስተጋብኡ ኵምረ ኵምረ ወጼአት ምድር። ወሶበ ርእየ ፈርዖን ከመ ኮነ ዕረፍት ከብደ ልቡ ወአበየ ሰሚዖቶሙ በከመ ነበበ እግዚአብሔር። ወይቤሎ እግዚአብሔር ለሙሴ በሎ ለአሮን ስፋሕ በእዴከ በትረከ ወዝብጥ መሬተ ምድር ወይወፅእ ጻጹት ዲበ ሰብእ ወዲበ እንስሳ ወውስተ ኵሉ ምድረ ግብፅ። ወሰፍሐ አሮን በእዴሁ በትሮ ወዘበጠ መሬተ ምድር ወወፅአ ጻጹት ዲበ ሰብእ ወዲበ እንስሳ ወውስተ ኵሉ ምድረ ግብፅ። ወገብሩ ከማሁ ሐራስያነ ግብፅ በሥራያቲሆሙ ከመ ያውፅኡ ጻጹተ ወስእኑ ወወፅአ ጻጹት ዲበ ሰብእ ወዲበ እንስሳ። ወይቤልዎ ሐራስያን ለፈርዖን አጽባዕተ እግዚአብሔር ውእቱ ዝንቱ። ወጸንዐ ልቡ ለፈርዖን ወአበየ ሰሚዖቶሙ በከመ ነበበ እግዚአብሔር። ወይቤሎ እግዚአብሔር ለሙሴ ጊስ በጽባሕ ወቁም ቅድሜሁ ለፈርዖን ናሁ ኀበ ማይ ይወፅእ ውእቱ ወበሎ ከመዝ ይቤ እግዚአብሔር ፈኑ ሕዝብየ ከመ ይፀመዱኒ። ወለእመ አበይከ ፈንዎተ ሕዝብየ ናሁ አነ እፌኑ ዲቤከ ወዲበ ዐበይትከ ወዲበ ሕዝብከ ወዲበ አብያቲከ ጽንጽንያ ከልብ ወይመልእ ውስተ አብያተ ግብፅ ወውስተ ምድርኒ እንተ ሀለውክሙ ውስቴታ። ወእሴባሕ በይእቲ ዕለት በምድረ ጌሤም እንተ ውስቴታ ሀለዉ ሕዝብየ ወኢይሄሉ ህየ ጽንጽንያ ከልብ ከመ ታእምር ከመ አነ ውእቱ እግዚአ ለኵሉ ምድር ወእፈልጥ ማእከለ ሕዝብየ ወማእከለ ሕዝብከ ወጌሠመ ይከውን ዝ ነገር። ወገብረ እግዚአብሔር ከማሁ ወመጽአ ጽንጽንያ ከልብ ብዙኅ ውስተ አብያተ ፈርዖን ወውስተ አብያተ ዐበይቱ ወውስተ ኵሉ ምድረ ግብፅ። ወማሰነት ምድር እምጽንጽንያ ከልብ። ወጸውዖሙ ፈርዖን ለሙሴ ወለአሮን ወይቤሎሙ ሑሩ ወሡዑ ለአምላክክሙ በዛ ምድር። ወይቤሎ ሙሴ ኢይትከሃል ከመዝ ይኩን እስመ ዘየሐርሙ ግብፅ ንሠውዕ ለአምላክነ ወእመ ሦዕነ፣ ሦዕነ ይላል፣ ዘየሐርሙ ግብፅ በቅድሜሆሙ ይዌግሩነ ምሕዋረ ሠሉስ ዕለት። ንሑር ውስተ ሐቅል ወንሡዕ ለእግዚአብሔር አምላክነ በከመ ይቤለነ። ወይቤሎ ፈርዖን አነ እፌንወክሙ ትሡዑ ለእግዚአብሔር አምላክክሙ በሐቅል ወባሕቱ ኢትትአተቱ ወርሑቀ ኢትሑሩ ወጸልዩ ሊተ ኀበ እግዚአብሔር። ወይቤሎ ሙሴ ናሁ አነ እወፅእ እምኀቤከ ወእጼሊ ኀበ እግዚአብሔር ወይሴስል ጽንጽንያ ከልብ እምኔከ ወእምዐበይትከ ወእምሕዝብከ ፍጡነ ወኢትድግም እንከ አስተአብዶ ከመ ኢትፈኑ ሕዝቦ ይሡዑ ለእግዚአብሔር። ወወፅአ ሙሴ እምኀበ ፈርዖን ወጸለየ ኀበ እግዚአብሔር። ወገብረ እግዚአብሔር በከመ ይቤ ሙሴ ወአሰሰለ ጽንጽንያ ከልብ እምፈርዖን ወእምዐበይቱ ወእምሕዝቡ ወኢተርፈ ወኢአሐዱሂ። ወአክበደ ልቦ ፈርዖን ወበዝንቱሂ ጊዜ አበየ ፈነዎቶሙ ለሕዝብ።